ମାର, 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 ମାର। ମ୍ୟାଚ୍ ତ ଯେରେ ଗାଁର ଗାଁରେ ନି ଜିତଲେ ନି ହୁଏ। ଆଉ ଗୁଟେ ଅଛେ, ଆଉ ଗୁଟେ, ଆଉ ଗୁଟେ, ଆଉ ଗୁଟେ। ମରିଗଲା। ମରିଗଲା। ବୁୟା! ନି ଜିତମା କେଁ ବୋ, ବତଲଗାର ବସ୍ ହେ ମୁଇଁ ଆଉ। ହଁ ବସ୍, ହଁ, ତୁମେ ହୋ, ତୁମେ ହୋ, ମୁଇଁ ଜାନିଛେଁ। ତୁମେ ରାଗ ମୁଡ଼କି ଆଇଲେ ତ ଚେପେ ଦେଲେ ମରି ଯାଏସନ୍ ଲୋକ୍ ପେଚକା। ସାବାସ୍, ସାବାସ୍। ପୁରା ମୁଇଁ ଜାନିଛେଁ। ହଁ, ମୁଇଁ ଜାନିଛେଁ ଯେ ତୁମେ ଯଦି ବି ଦେଖ, ମୁଇଁ କଥାଟେ କହିଲି, ଖାଲି ଚାର୍ ଲୋକ୍ ପଲେଇ ଆଇଲେ, ଆମେ ତ ଚାର୍ ଅଛୁଁ ନି। ହଁ। ପିଟି ଆଇଲେ ଯଦି ବାଡ଼ି ବୁଡ଼ା ଧରି କରି, ହଁ। ତୁମେ ମାର୍ ସହି ଦେସ, ଆମେ ଜାନିଛୁଁ, ଆମେ ବାଗି ଦେଲେ ବି, ମୁଇଁ ଜାନିଛେଁ। ହଁ, ଏକ ନମ୍ବର, ସବୁ ସହି ଦେସ। ମଲମ ଲଗାସନ୍ କି ନି ବସ୍? ମଲମ ଲଗାସନ୍ ଗୁରୁ ତମେ। ହଁ। ନାଇଁ ହୋ, ତୁମର ସେଟା କରୁଛ। ଏଇ ତମେ ଦିନେ ଡରବାର କିଛି ନି ନା, ଜାନଲ କି ନି? ବସ୍, ତୁମେ, ନାଇଁ, ନାଇଁ, ହେନ୍ତା ମତେ ଭାବି ଦେସ, ହେନ୍ତା, ହେନ୍ତା। ଦେଖ ତ, ତମେ ବସ୍, ତମେ ଖରାପ ନାଇଁ ହବ, ଜାନଲ କି ନି? ଏ ବାଃ, ଇ ଚପଲଟା। ଇଟା କେନ୍ ହିସାବେ ଲାଗି ଯାଇଛେ ରେ ବୁଆ? ହଁ, ଯେନ୍ତା ଲାଗିଥିଲେ ବି ତ ଠିକ୍ ଲାଗିଛେ। ଯେ, ତୁଇ ଅଛୁ ତ ଗୁରୁ। ତୁଇ ନି ଥିଲେ ମୋର୍ ସାହସ୍ ନି ପୁରା, ଜାନଲୁ କି ନି? ଯଉଁ, ଛକେ ଦେଖାଯିବା ଯାହା ହେବା। ସବୁ ଠିକ୍ ହେଲା ତ ହେଲା, ଇ ଲୁଙ୍ଗି ଇଟା କାଁ ହେଲା ସଲି ମରୁଛେ, ତୋର୍ ଖାପ୍ ନି ଖାଇବାର୍ କେଁ? ଚାଲ୍, ତୋର୍ ଲାଗି ଶାଢ଼ୀ କିନିଦେମି, ଚାଲ୍। ଚାଲ୍ ଦେଖାଯିବା ଛକେ, ଚାଲ୍ ନ। ଏ ଗୋରି ବାହାଲେ ବୁନିଛେ ଦେଶୀ ବିହନ, ପାଉଁଜ୍ ଗୁଦାମରେ ମୋର। ଏ ପୁତୁରା, ଅଛୁ ତ? ଆ ବା, ବସ୍ ନ। ର, ର, ଯାଉଛେଁ, ବୁରା, ବୁରା। ପିଇବାଟା ଆମର୍ ପେସା ନୁହେଁ ରେ, ଆମେ କାଏଁ ଯେ ପିଉଛୁ, ଆମର୍ ମନ୍ ଜାନୁଛେ। ମଦୁଆ କହେଲେ କହୁଥାଉ। ପୁତୁରା। ତୁଇ ତ ମାହାଦୁର କିନି ଦେଲୁ ବୋ କକା, ପୁନିଆ ସାରା ବୋ, ଇନ ବସ୍। ର, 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 ବସି ଟିକେ ର। ଯେ ଶୁନ୍ ତ। ଆଉ କେନ୍ତା, ଭଲ୍ ଭଲ୍ ତ? ଭଲ୍ ବୋ କକା ସବୁ। ଘର୍ ନି ସବୁ ଭଲ୍ ଭଲ୍, ଛୁଆ ପିଲା ଭଲ୍ ଅଛନ୍ ତ? ସବୁ ଭଲ୍ ବୋ କକା। ଭଲ୍ ଅଛନ୍ ବେଲେ ଖର୍ଚା ଫର୍ଚା ଟିକେ ଦେ, ମାଲ୍ ମାଲ୍ ଟିକେ, ହଁ। ତୁଇ ଟିକେ ଦେଖ, ମୋର୍ ନ ପଇସା ପତର୍ ନାଇଁ ନ ବୋ କକା। ଆରେ କାଁ ଯେ ବୋ ପୁଅ, ଇଟା କେନୁ ଆନିଛୁ? ଦେଶୀ ମଦ ଟିକେ ରଖିଥିଲି ବୋ। ଏ, ମନେ ହେଲେ ଉଷ ଟିକେ ଅଛେ, ଜାନଲୁ କି ନି? ଆନ୍ ସେ। ମିଶେଇ ଦମା ତବ ଦୁହି ତାକେ। ହଁ, ଆନ୍ ମିଶେଇ ଦମା। କାଣା ଭାବୁଛୁ ଇଟା? ବୋଇଲେ ଗିଲାସ ଫିଲାସ ନି ନେଇ ଯିବ କକା ବୋ? ଏ, ତୁଇ କାଁ ଚିନ୍ତା କରସୁ ବୋ ପୁତୁରା ବୋ, ମଦୁଆ ନ ମଦର କମି ଆ ଗିଲାସ କମି ଥିବା କେଁ? ତୁଇ କମ୍ ଭାବୁଛୁ। ଠିକ୍ କହୁଛୁ। ଆ ବଜାଉଁ। ବଜା, ବଜା, ପେକ୍ କର। ର, ଟିକେ ର। ମିକ୍ସ କରିଦମା ଦୁଇଟା କକା। ଇଟା କାଲ୍ ପିଇଥିଲି ପେଗେ, ପେଗେ ବଞ୍ଚି ଜାନଲୁ କି ନି? ହଁ। ଇଟା ମୋର୍ ଜାନ୍ ହେ, ଜାନଲୁ କି ନି? ଇଟା ନି ଥିଲେ ମୁଇଁ ନି ବୁଲେ। ଏ ଜିତଲା ତ ଆମର୍ ଗାଁ ପୁରା। ଆଉ ଗୁଟେ ଫେର୍ ଅଛେ କହୁଥିଲେ 2500 ରେ ଟିକେ ବାହାରବ। ଆରେ। ହଁ, 2500 ର କହୁଥିଲେ। ହେଲା କି ନି? ଏକ ନମ୍ବର, ମୁଇଁ ଦାଦା ପରେ ନି ହେବା ଏଇଟା। ମୁଇଁ ଜାନିଛେଁ, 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 ପୁରା। ପୁରା ଖେଲମା ଜିତମା ଅଛେ ଦେଖ। ପୁରା ଜିତମା। ରାତ୍ 10 ବି ବଜିବା, କିଛି ନି କହ ତ। ନି ଜାନେ କିଛି ସେଟା ନି ମରୁଛି। ଖେଲମା, ଖେଲମା, ଖେଲମା। ହଁ, ବସ୍, ମୁଇଁ, ଓହୋ, ତୁମେ ମତେ ହଁ ବୋ କକା। ହଁ। ଇ ଡେଲି ପିଲା ଗୁରା କାଇଁ ଗଗଉଥିସନ୍ ବୋ, ଘର୍ ଯାକର୍ ଶୁଭଉଥିସି। କେନ? ଗାଁ ସାରା ଶୁଇ ନି ପାରନ୍ ନି ଛକେ। ଏ, ଯେନ୍ ଆଉଛନ୍ ତ ହେଟା। ହଁ, ଚାର୍ ପଟ୍ ଅଛନ୍। ର, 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 ବେ, ତାକର୍ 12 ବଜଉଛେଁ ଆଜକା, ର, ଆସିଦେ। ଆସିଦେ, ତୁଇ ଧର, ଧର। ମୁଇଁ ଫୋନ୍ ଟେ ମାରସି ସେ ଫୁର୍ସି କେ। ହଁ, କର, କର। ବସ୍, ତୁମର ପିଇବାର ଟାଇମ୍ ହେଇଗଲା ନ କାଜି। ଯା, ଯା, ବାବୁ, ଯା, ଯା, ବାବୁ, ଯା। ଯା, ମୁଇଁ ଯାଉଛେଁ, ତୁମର ଲାଗି ଆନମି। ଯା, ଯା, ଯା। ୟେସ୍ କର, ଖୁସରେ ରହବୁ। ହଁ। ଯା, ବସ୍। ଏ, କଭର ଦେବୁ, ଯା, ବସ୍, ସେ ପାଲି, ସେ ପାଲି, ବସ୍। ହଁ, ହଁ, ବସ୍, ମୁଇଁ ଗହନ୍ତି ପୁଛି ଆସେ ଟିକେ। ଓଃ ନୋ! ମୋର୍ ବସ୍ କେ। ବେସ୍, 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 ବେସ୍। ଚલો, ଚલો, ବସ୍, ଚલો, ଚલો। ଆରେ, ବସ୍ ରେ। ସେ ଟୁର୍ଣ୍ଣାମେଣ୍ଟ। ଅବେ, ଶୁନ ତ, ଶୁନ ତ, ଶୁନ ତ। କିଏ ରେ? ଏ ଗାଏ ଗୁଡ଼ା ବଗେର କାହିଁ ବାହାରଲା ବୋ? ସେ ମତୁଆ ଲେବୁ, ସେ ମତୁଆ। ଆରେ, ଏଇଟା ଆମର ବସ୍ ଜାଣିଛୁ କି ନି? ଏ ୱା, ବସ୍ ଏଟା କିନ୍ ହିସାବେ ବସ୍ ଦେଖୁଛୁ? ଟ୍ରାକ୍ଟର ବି ଇଟା କିଏ ମନେଇଛେ ବୁଲଛା ମୁଇଁ। ରୁକ, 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 ଆମର ବସ୍ ବୁଝା କି ତମେ ଏନ୍ତା ଖରାପ କଥା ନାଇଁ କହବ ତ। କାମ ବୁତା କିଛି ନି, ହେ ଛକା ଯାଇକରି ଖାଲି ମାର ମାର, ଧର ଧର, ଖାଲି କାଣା ହେତା କରୁଛେ ବୋ, ଗାଁ ଯାସୁ। ଏ ବୋ ଦାଦା, ତୁଇ ଏନ୍ତା କହେସୁ କେଁ ବୋ? ହେତା କାଣା ହେତା ମାର ମାର ଧର ଧର କରୁଥି ସବୁ, କାମ ବୁତା କିଛି ନି, ଖାଲି ଯାଇକରି ଏନେ ମାର ମାର କରୁଛ। ବସ୍, ତମେ କହ, କାଣା କହ? ଏ ଦାଦା, ଏନ୍ତା କହେସୁ ବୋ। ଇ ଜାନିଛୁ କି ନି? ଜାନିଛୁ? କାଣା ହେବା ଜାନିଛୁ କେଁ? କାଣା ବୋ? ଛାତି ଚାଲାନ ନି ପିଟୁ ଆଉ। ଏ ମୋର୍ ମକଡା ମୁଆଁ ଛୁଆ। ହଁ। କଣ୍ଡକ୍ଟର ହେବା, କଣ୍ଡକ୍ଟର। ପଇସା ଏନ୍ତା କଣ୍ଡକ୍ଟର। ପଇସା। କଣ୍ଡକ୍ଟର। ପଇସା। ମୋର୍ ରାଇଟ୍ ହ୍ୟାଣ୍ଡ। ହଁ, ଉଡ଼ା ତ ପରେ ଦେଖମା। କାଣା ହେବା ଜାନିଛୁ? କାଣା ହେବା? ଉଡ଼ା, ଉଡ଼ା, ଶୁନମି, ଉଡ଼ା। ପଇସା ବସ୍। ନର୍ସ ହେବେ, ନର୍ସ, ନର୍ସ। ବୁଝଲୁ ତ? ଶୁନଲୁ? ଇଏ, ମୋର୍ ଧୁତି ଉଠାମି କାଁ ଦେଖବୁ? ନର୍ସ ମନୁଛେ, ଡାକ୍ତର ମନୁଛେ। ତୋର ନର୍ସର କଥା ଧର ତ, ଧର ତ, ଧର, ବିଆ ଯାଅ। ବସ୍, ବସ୍, ବସ୍। ଏ, ଗାଡ଼ ଧର, ଗାଡ଼ ଧର। ବୁଝେଇ ଦିଅ, ବୁଝେଇ ଦିଅ, ବୁଝେଇ ଦିଅ। ଡାକ୍ତର, ନର୍ସ ମନୁଛି। ତୋର କଥା ଶୁନିକି ମୁଇଁ ବ୍ୟାୟାମ କରି ପକାଲି ନ ବୋ। ବସ୍, ବସ୍, ତୁଇ ବସ୍, ତୁଇ ନି ହଲ୍। ତୁଇ ବସ୍। ବାସି ମୁହାଁ ଡାକ୍ତର ମନୁଛି। ତୋର ଚେହେରା ତ ଦେଖ ବୋ। ଶୁନ୍, ଶୁନ୍, ଶୁନ୍। ତୋର ଗୁତି ହେଲେ ରଖବା। ଏ ବାଇଗଣ ମୁହାଁ କାଁ କହିଲେ ଯେ? ହଁ, ଶୁନଲି ବେ, ୟର ଶୁନଲି। ଇଟା ଦେଖିଛୁ, ଆଟିନ୍ ତ ସୁଜି। Oh no! ସୁଜି ଦେଖିଛୁ ତ? ଇଟା କେନ୍ତା ତିଏ? କେନ୍ତା ଦରକାର କେଁ? ନାଇଁ ରେ, ଓ ମତେ ତ ଏଖନ ସୁଜା ଦେଖଲେ ଡର ଲାଗ୍ସି ରେ। ପୁରା ଆମର ବୁଢ଼ାବୁ କେଁ, ଇଏ ବୁଆ। ଦେଖ ବାବୁ, ମୁଇଁ କହୁଛେଁ ଶୁନ, ଜାନଲ କି ନି? ବଡ଼ ଲୋକ୍ କହୁଛେଁ ମାନେ କି ନି, ଖରାପ ନି ଭାବବ। ବସ୍ ସିଧା ରହ। ଯଦି ବି କି ନି, ତୁଇ ଯଦି ଯିବୁ ଖାଇବୁ କି ନି, ତୋର ଭଲ୍ ଜିନ୍ଦଗି ଯିବାର ଅଛି। ଏଇ ନିଗ୍ରୋର ସାଙ୍ଗ ଛାଡ଼ି ଦେ, ତୁଇ ତୋର ଜିନ୍ଦଗି ଜି ରେ ବାବୁ, ଗେମ୍ ଗେମା ଛାଡ଼ି ଦିଅ, ତୁମାନେ କିଠାନି ଦେଖ, ଜାନଲ କି ନି? ଏଟା ବୁଝ ମୋର୍ କଥା। କାଁ ବୋଲି ଛାଡ଼ତୁ, କହିଦିଅ ବସ୍, କାଁ ଛାଡ଼ତୁ? କାଁ ବୋଲି ଛାଡ଼ତୁ, କାଁ ବୋଲି ଛାଡ଼ତୁ? ଏ ବାବୁ, ଏ ବାବୁ, ଶୁନ୍ ତ, ଶୁନ୍ ତ। ମୁଇଁ ହଁ କହେଲି, ତୁଇ ଗେମ୍ ନି ଛାଡ଼ୁ। ହଁ କହେଲି, ଜାନଲୁ କି ନି? ତୁଇ ଗେମ୍ ନି ଛାଡ଼ୁ। ଯେ ଗୁଟେ କଥା ପଚରାମି, କହେବୁ କେଁ? ହେଁ? ହେ ଯେନ୍, କେନ୍ ବେଟାକେ ହେତେ ଜୋର୍ ମାରୁଥି ସବୁ, ମାର୍ ମାର୍, ଧର୍ ଧର୍, ମାର୍ ମାର୍, ମାର୍ ମାର୍ କରୁଛେ। କେନ୍ ବେଟା ହେତେ କି ନି ଚିଆ ଜାନୁ? ଏ, ହେଟା ଆମେ ଅନଲାଇନ୍ ଗେମ୍ ଖେଲସୁଁ, ଜାନଲୁ କି ନି? Online game, free fire. Free fire game, ଜାନଲୁ କି ନି? ଇଟା ଗେମ୍ ହେ? ପୁରା। ଏ, ୱାରେ ହେନ୍ତା ବି ଗେମ୍ ବାହାରି ଗଲା ନ? ହଁ। ଏ, ୱାରେ, ହେ ଅନଲାଇନ୍ ତେ ମରବ ବୋ ପୁହେ ତୁମେ। କାଁ ବୋଲି ମରତୁ? ବସ୍, କାଁ ଯେ ମରତୁ ହୋ? କାଁ ହେଲା ମରମୁ କହ ତ? ଆମେ ପଇସା ଦବା ପଛେ। ନି ନ। ଅନଲାଇନ୍ ତେ ମାର୍ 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 କରୁଛେ ବେଲେ ଅନଲାଇନ୍ ତେ ବିହା ଚୁରା ବି ତ ହେବ ତୁମେ। ହଁ, ବୋଲି ଦିଅ, ହଁ, ବୋଲି ଦିଅ। ହଁ, ପୁରା ସୁପର କଥାଟେ କହେଲ ଏଇଟା। ଇ ଅନଲାଇନ୍ ତେ ବିହା ହେଲେ ଛୁଆ କେନ୍ତା କରିବ? ଦେଖ, ଦେଖ, ଦେଖ। ଇ ଛୁଆଟା କେନ୍ତା କରବ, ଛୁଆଟା? ଛୁଆଟା କହିଦିଅ, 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 ଛୁଆ। କାଣା କହିଲ, କାଣା କହିଲ? ଏ, ଅନଲାଇନ୍ ତେ ବିହା ହେଲେ ଛୁଆଟା କେନ୍ତା କରବ? ବସ୍, ବସ୍, ବସ୍। ତମେ କହିଦିଅ ହେଲେ, ତମେ କହିଦିଅ। ନି କହ ତୁମେ, ଆସ, ଆସ। ଇ ବାବୁ, ଆମକୁ ଛୁଆ ପୁତାର କଥା କହୁଛି, ଆମେ ପଲାମା। ଅସ୍ତ୍ର ତେ ମେରିଛେ, ବର୍ମା ଅସ୍ତ୍ର ହେ, ଜାନଲ କି ନି? ଏ, ତୁଇ ଶୁନ୍। ହଁ। ପରଦିନେ ତୁଇ ଇନକେ ଆଇବୁ ଇଠାନକେ, ଜାନଲୁ କି ନି? ବତାବ ତ। ପୁରା କହି ନି ପାରୁଁ ନା, ତତେ ଇଂଲିଶ ତେ। ମୋର ବସ୍, ମୋର ବସ୍। ଇଂଲିଶ। ବଡ଼ଟେ, ବଡ଼ଟେ ମାବୋ, କକାବୋ। ବଡ଼ଟେ? ଦୁଇ ଦିନ ଯାକ। ଦୁଇ ଦିନ ଯାକ। ଏ, ଶୁନ ତ। ହଁ। କ୍ୱାର୍ଟର ଟା ଦେବ କି ଫୁଲ ଦେଇ? ଫୁଲଟା ନେଇଯିବ, ଫୁଲଟା। ଫୁଲଟା ତ? ଫୁଲଟା ନେବ। ବେଇଜତ? ବେଇଜତ। ବାଧା ଦେ, ବାଧା। ବାଧା ଦେ। ବସ୍, ଟିକେ ହାତକେ ସଫା କର ତ ଟିକେ। ଭଲସେ ସଫା କରବେ। Oh no! ପରମିଶ ହେ, ପରମିଶ। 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 ପୁରା ହେ। ବେ ତୁମେ ଯ, ଆମେ ଆଇମୁ, ତୁମେ ଯ। Good night, thank you, good night. Good night, thank you. Bus, ଏ ତ ଇଂଲିଶ କହୁଛି, ମୁଇଁ ଯେନ୍ ସେଇଟା ଶୁଣିଥିଲି ଯେ କହିଦେମି କେଁ? ମାର, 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 ମାର। I love you, I love you, I love you, I love you. ଯ, ତୁମେ ପଲ, ଯ। ବାଏ, ଚଲ।